ܓܫܩܢ̈ܐ ܐܬܘܪ̈ܝܐ ܡܘܚܒ̈ܐ ܒܢܝ̈ ܐܘܡܬܢ، ܐܕܝܘܡ ܝܬܝܒܐ ܝܘܚ ܥܡ ܚܣܝܘܬܗ ܡܪܝ ܡܝܠܝܙܝܐ، ܐܦܣܩܘܦܐ ܡܘܚܒܢ ܕܐܬܪܐ ܕܐܘܣܬܪܠܝܐ ܘܢܝܘܙܝܠܢܕ، ܘܒܬ ܗܘܝܐ ܠܢ ܚܕܐ ܗܡܙܡܬܐ ܥܡ ܚܣܝܘܬܗ ܡܪܝ ܡܝܠܝܣ. ܡܢ ܓܠܕܐ ܡܘܚܢܝܚ ܗܘܐ، ܠܐ ܝܘܚ ܗܘܐ ܚܙܝܘܗ، ܚܕܪܝܐ ܥܕܢܐ ܒܕܘܙܘܬܐ ܒܠܝܓܐ ܘܒܫܘܠܢ̈ܐ ܕܥܕܬܐ ܘܐܘܡܬܐ. ܬܐ ܐܕܝܘܡ ܫܩܝܠܐ ܠܢ ܦܪܣܬ ܬܦܩܚ ܒܝܗ، ܚܕܟܡܐ ܒܘܩܪ̈ܐ ܒܩܪܚ ܡܢ ܚܣܝܘܬܗ ܡܪܝ ܡܝܠܝܣ، ܒܗܝܒܝ ܝܘܚ ܩܕ ܟܠܘܟܘܢ ܒܬ ܗܘܝܬܘܢ ܓܫܩܢ̈ܐ ܘܫܡܥܢ̈ܐ. ܟܣܝ، ܪܒܐ ܒܫܝܢܐ ܩܒܘܠܘܟ ܝܘܚ ܥܠ ܕܐܗܐ ܚܘܪܙܐ، ܥܠ ܚܘܪܙܐ ܕܝܢ ܐܬܘܪ ܕܪܓܘܫܐ ܕܡܪܕܘܬܐ، ܘܒܙܐ ܥܠ ܪܩܝܥܬܐ ܕܐܬܘܪ. ܗܘܝܬܘܢ ܪܒܐ ܒܣܝܡ̈ܐ، ܒܚܕܝܐ ܝܘܢ ܕܝܘܢ ܥܡܘܟܘܢ ܡܝܩܪܐ ܕܢܝܐܝܠ، ܘܐܝܬ ܠܝ ܗܝܒܝ ܩܕ ܦܪܣܬ ܐܚܪܢܐ ܙܐ ܗܘܝ ܠܢ ܩܕ ܬܦܩܚ ܒܙܘܕܐ ܡܘܕܠ. ܗܘܝܬܘܢ ܪܒܐ ܒܣܝܡ̈ܐ. ܟܣܝ، ܪܒܐ ܡܘܚܕܝ ܠܘܟ ܠܒܢ ܕܘܙܘܬܐ ܒܕܐܗܐ ܬܦܩܬܢ. ܗܠܒܬ ܐܚܘܢܘ̈ܬܢ ܡܢ ܣܝܪܝܣ، ܐܣܝܐ ܣܪܓܘܢ ܕܕܝܫܘ ܘܡܝܩܪܐ ܘܝܠܝܡ، ܒܥܝܐ ܝܗܘܐ ܐܕܝܘܡ ܐܬܝ ܗܘܘ ܥܡܢ ܗܘܝ ܗܘܘ ܠܐܟܐ، ܐܝܢܐ ܡܣܒܒ ܥܕܢܐ ܐܝܟܬܐ ܗܘܐ ܠܗ، ܐܚܬܘܢ ܪܒܐ ܒܠܝܓܐ ܝܬܘܢ ܗܘܐ، ܠܐ ܗܘܐ ܠܗ ܥܕܢܐ ܐܬܝ ܗܘܘ ܐܘܦ ܡܢ ܓܒܐ ܕܐܢܝ. ܩܒܘܠܘܟܘܢ ܒܫܝܢܐ. ܗܘܝ ܪܒܐ ܒܣܝܡ̈ܐ ܟܠܘܟܘܢ ܥܡܝ. ܗܠܒܬ ܥܕܢܐ ܐܝܩܬܐ ܝܠܗ ܣܒܒ ܚܕ ܬܪܝ ܠܝܠܘ̈ܬܐ ܐܚܟܝ ܦܝܫܢ ܠܐܟܐ ܘܩܘܕܡܐ ܒܬ ܕܥܪܢ ܠܣܝܕܢܝ. ܐܝܢܐ ܐܚܪܢܐ ܚܕ ܓܗܐ ܥܒܝܕܢ ܗܘܐ ܬܦܩܬܐ ܠܘܬ ܣܪܓܘܢ ܕܐܢܝ ܓܘ ܪܩܝܥܬܐ، ܘܐܚܬܘܢ ܙܐ ܗܕܝܐ ܒܚܕܝܐ ܝܘܢ ܬܡܐ ܝܬܘܢ ܙܐ ܦܐܫ ܚܙܝܐ ܚܘܪܙܘܟܘܢ. ܗܝܓܗ ܡܪܝܐ ܡܢܬܐ ܚܕ ܓܗܐ ܐܚܪܬܐ ܚܕܟܡܐ ܒܘܫ ܙܘܕܐ ܒܬ ܗܘܝܐ ܬܦܩܝܬܢ. ܒܚܝܠܐ ܕܐܠܗܐ، ܒܚܝܠܐ ܕܐܠܗܐ. ܟܣܝ، ܚܕ ܒܘܩܪܐ ܒܥܝܢ ܫܪܢ، ܒܘܩܪܝ ܒܥܝܢ ܫܪܢ ܒܕܐܗܐ ܪܝܙܐ. ܐܝܬ ܗܘܐ ܠܘܟܘܢ ܚܕ ܚܙܘܩܝܐ ܘܐܢܐ ܒܚܫܒܢ ܪܒܐ ܡܢܬܝܢܐ ܘܪܒܐ ܘܐܢܢܩܝܐ ܐܚܬܘܢ ܥܡ ܛܘܒܬܢܘܬܐ ܡܪܝ ܢܪܣܝ ܘܚܣܝܘܬܐ ܡܪܝ ܥܒܕܝܫܘܥ ܥܠ ܝܘܪܘܦ. ܡܨܝܬܘܢ ܩܐ ܓܫܩܢ̈ܢ ܚܕ ܢܘܗܪܐ ܝܗܒܝܬܘܢ؟ ܒܣܡܐ ܠܘܟܘܢ. ܓܘ ܟܢܘܫܝܐ ܣܘܢܗܕܝܩܝܐ ܕܐܗܐ ܫܢܬܐ ܩܛܝܚ ܗܘܐ ܬܚܘܬ ܪܫܢܘܬܐ ܕܩܕܝܫܘܬ ܦܛܪܝܪܟܐ، ܩܕܝܫܘܬܗ ܥܡ ܥܠܢ̈ܐ، ܗܠܒܬ ܒܘܫ ܙܘܕܐ ܝܗܘܐ ܡܚܫܚܬܐ ܕܩܕܝܫܘܬ ܦܛܪܝܪܟܐ ܩܕ ܥܕܬܐ ܫܪܝܐ ܐܗܐ ܫܩܠܝܗܒܐ ܥܡ ܥܕܬ̈ܐ ܐܪܬܘܕܘܟܣܝ̈ܐ ܒܘܫ ܙܘܕܐ ܡܪܘܚܐ ܘܒܘܫ ܙܘܕܐ ܦܬܚܐ ܚܕ ܬܪܥܐ ܚܕܬܐ ܕܫܩܠܝܗܒܐ. ܣܒܒ ܐܝܟ ܕܝܕܥܬ، ܓܘ ܕܐܢܝ ܡܬܚܐ ܕ15 ܫܢ̈ܐ ܕܥܒܪ ܪܒܐ ܗܘܐ ܠܗܘܢ ܥܕܬܐ ܕܡܕܢܚܐ ܚܕܪܝܐ ܩܕܝܫܘܬ ܦܛܪܝܪܟܐ ܦܨܘܠܝܬ̈ܐ ܪܒܐ ܓܘܪ̈ܐ ܫܩܠ ܠܗܘܢ ܩܐ ܩܪܒܢܬܐ ܕܥܕܬܐ ܡܢ ܥܕܬ̈ܐ ܚܬܘ̈ܬܐ ܡܫܝܚܝ̈ܐ، ܫܠܝܚܝ̈ܐ. ܒܘܫ ܙܘܕܐ ܥܡ ܥܕܬܐ ܩܬܘܠܝܩܝܬܐ ܘܚܙܐ ܠܘܟܘܢ ܦܠܛܐ ܕܐܢܝ ܩܕ ܗܘܐ ܠܗܘܢ ܓܪܫܬܐ ܕܪܢܐ ܥܠ ܚܕܟܡܐ ܩܛܥܝܬ̈ܐ ܕܝܗܘܐ ܡܪܐ ܝܘܬܪܢܐ ܩܐ ܥܕܬܐ ܕܡܕܢܚܐ ܘܩܐ ܟܠܗ ܒܢܝ̈ ܐܘܡܬܢ ܐܬܘܪܝܬܐ، ܒܗܝ ܕܒܝܗ ܡܨܝ ܠܗ ܥܕܬܐ ܬܚܘܬ ܪܫܢܘܬܐ ܕܩܕܝܫܘܬ ܦܛܪܝܪܟܐ ܕܫܪܚ ܗܘܐ ܪܒܐ ܡܢ ܟܬܪ̈ܐ ܕܐܝܬ ܗܘܐ ܠܢ ܥܡ ܥܕܬܐ ܩܬܘܠܝܩܝܬܐ، ܒܗܝ ܕܟܬܪ̈ܐ ܫܪܘܝܐ ܝܗܘܐ ܒܩܘܪܒܐ ܕ1500 ܫܢ̈ܐ ܕܥܒܪ، ܐܝܢܐ ܡܨܝ ܠܢ ܐܢܝ ܟܬܪ̈ܐ ܫܪܚ ܠܗܘܢ ܡܢܬܐ ܡܢ ܐܠܗܐ. ܗܕܝܐ ܒܪܫܚܐ ܝܘܚ ܠܣܗܡܐ ܬܠܝܬܝܐ ܕܕܘܪܫܢ ܥܡܝܗܝ. ܐܝܢܐ ܥܡ ܥܕܬܐ ܐܪܬܘܕܘܟܣܝܬܐ ܩܕܝܫܘܬܗ ܦܘܩܕ ܠܗ ܩܕ ܛܘܒܬܢܘܬܐ ܕܡܪܝ ܢܪܣܝ، ܘܐܢܐ ܐܝܟ ܢܛܪ ܪܙܐ ܕܟܢܘܫܝܐ ܣܘܢܗܕܝܩܝܐ ܘܚܣܝܘܬܗ ܡܪܝ ܥܒܕܝܫܘܥ، ܩܕ ܬܦܩܚ ܗܘܐ ܒܡܝܛܪܦܘܠܝܛܐ ܕܐܬܢܣ، ܝܢ ܕܟܠܗ Greece، ܕܝܠܗ ܛܘܒܬܢܘܬܗ ܟܪܝܣܬܘܕܘܠܘ. ܗܠܒܬ ܐܢܐ ܦܠܝܛܐ ܡܣܝܕܢܝ 2 ܒܝܪܚܐ، ܐܗܐ ܝܗܘܐ ܠܦܘܬ ܩܛܥܬܐ ܕܟܢܘܫܝܐ، ܦܠܝܛܐ ܝܘܢ 2 ܒܝܪܚܐ ܕܐܗܐ ܝܪܚܐ، ܝܪܚܐ ܕ11، ܪܚܫ ܗܘܐ ܠܝ ܠܒܝܪܘܬ. ܓܘ ܒܝܪܘܬ ܬܡܐ ܥܡ ܛܘܒܬܢܘܬܐ ܡܪܝ ܢܪܣܝ ܗܠܒܬ ܥܒܝܕ ܠܝ ܚܕ ܪܙܐ ܬܡܐ، ܘܒܬܪ ܗܕܐ ܐܝܬ ܗܘܐ ܠܢ ܚܕܐ ܬܦܩܬܐ ܒܡܕܒܪܢܐ ܕܐܬܪܐ ܐܡܝܠ ܠܚܘܕ ܓܘ ܒܝܬܐ ܕܫܘܠܛܢܐ ܬܡܐ ܓܘ قصر الجمهوري ܝܢ Republican Palace. ܝܬܒ ܠܢ ܩܘܪܒܐ ܕܚܕ ܦܠܓܐ ܣܥܬ ܗܡܙܘܡܐ ܒܘܬ ܐܗܘܠܬܐ ܕܐܬܘܪ̈ܝܐ ܓܘ ܒܝܪܘܬ ܘܒܘܫ ܙܘܕܐ ܐܗܘܠܬܐ ܕrefugees ܕܝܢܐ ܒܐܬܝܐ ܓܘ ܒܝܪܘܬ ܦܝܫܐ. ܘܗܠܒܬ ܐܗܘܠܬܐ ܬܒܝܠܝܐ ܕܗܘܡܙܡ ܗܘܐ ܠܢ ܥܡܗ، ܡܡܛܝ ܠܝ ܩܬܗ ܫܠܡܐ ܕܩܕܝܫܘܬ ܦܛܪܝܪܟܐ. ܘܛܥܢܬܐ ܕܡܢܬܐ ܕܥܕܬܐ ܕܡܕܢܚܐ ܬܚܘܬ ܪܫܢܘܬܐ ܕܩܕܝܫܘܬ ܦܛܪܝܪܟܐ ܡܢ ܡܕܒܪܢܐ ܕܐܬܪܐ، ܒܗܝ ܕܝܠܗ ܐܬܪܐ ܕܠܒܢܢ ܗܘܝܐ ܝܠܗ ܚܕ ܐܬܪܐ ܕܝܠܗ ܦܬܝܚܐ ܬܪ̈ܥܢܗ ܩܐ ܐܬܘܪ̈ܝܐ ܘܚܘܡܝܐ ܘܗܘܝܪܐ ܩܐ ܪܒܐ ܫܢ̈ܐ ܘܠܐ ܡܢܫܐ ܫܢܬܐ ܕ70 ܟܡܐ ܐܬܘܪ̈ܝܐ ܡܢ ܥܝܪܩ ܦܠܝܛ ܗܘܐ ܠܗܘܢ ܘܠܒܢܢ ܩܬܝܗܝ ܝܗܘܐ ܗܝ، ܘܒܝܪܘܬ ܝܗܘܐ ܩܬܝܗܝ ܗܝ ܡܕܝܢܬܐ ܕܟܠܗ ܚܫ ܠܗܘܢ ܬܡܐ، ܣܦܪ ܠܗܘܢ ܗܠ ܕܡܛܝ ܠܗܘܢ ܠܐܡܪܝܟܐ ܘܐܘܣܬܪܠܝܐ ܘܟܢܕܐ. ܗܪ ܒܕܗܝ ܥܕܢܐ ܗܕܝܐ ܐܝܬܠܢ ܚܕܟܡܐ ܐܬܘܪ̈ܝܐ ܕܝܢܐ ܒܚܝܐ ܬܡܐ ܚܪܒܐ، ܡܐ ܟܠܦܬܐ ܝܢܐ، ܕܝܢܐ ܐܘܦ ܐܢܝ ܐܬܝܐ ܡܢ ܥܝܪܩ ܬܡܐ، ܘܐܗܘܠ ܕܝܗܝ ܪܒܐ ܥܣܩܐ ܝܢܐ، ܪܒܐ ܫܩܝ ܝܢܐ، ܒܗܝ ܕܫܘܠܢ̈ܐ ܒܨܘܪ̈ܐ ܝܢܐ ܓܘ ܕܗܘ ܐܬܪܐ. ܗܝܪ̈ܝܬܐ، ܠܒܢܢ ܚܕ ܐܬܪܐ ܡܣܟܢܐ ܝܠܗ، ܗܝܪ̈ܝܬܐ ܩܐ ܕܐܢܝ refugees ܠܐ ܝܠܗ ܡܨܝܐ ܕܝܗܒܠ. ܥܕܬܐ ܙܐ ܚܕܐ ܥܕܬܐ ܬܡܐ ܡܣܟܢܬܐ ܝܠܗ، ܠܐ ܡܨܝܐ ܩܕ، ܐܚܟܝ ܩܐ ܐܢܫ̈ܐ ܕܓܢܗ ܡܨܝܐ ܝܠܗ ܓܢܗ ܬܓܒܪܐ ܠܗ، ܠܐ ܝܠܗ ܡܨܝܐ ܙܐ ܗܝܪܐ ܩܐ ܐܬܘܪ̈ܝܐ ܕܝܢܐ ܒܐܬܝܐ. ܐܝܢܐ ܗܘܝ ܒܣܝܡܐ ܫܘܠܛܢܐ ܕܠܒܢܢ ܩܕ ܝܗܒܐ ܠܗ ܚܕ temporary stay ܓܘ ܠܒܢܢ، ܗܠ ܕܡܨܝ ܡܫܟܚܝ ܐܬܪ̈ܘܬܐ ܐܚܪ̈ܢܐ ܘܐܙܠܝ ܐܠܝܗܝ. ܐܘܦ ܙܐ ܡܢ ܬܡܐ ܗܘܝ ܡܢܕܪܫ ܐܘܦ ܒܣܝܡܐ ܩܕ ܒܚܙܝܐ ܝܢ ܗܘܐ ܡܕܪܫܬܐ ܐܬܘܪܝܬܐ ܕܐܝܬܠܢ ܓܘ ܒܝܪܘܬ ܩܒܘܠܐ ܝܠܗ ܠܕܐܢܝ ܐܣܟܘܠܝ̈ܐ ܕܐܝܬܠܢ ܡܢ ܥܝܪܩ. ܐܦܢ ܝܠܗ ܡܕܪܫܬܐ ܒܙܘܙ̈ܐ، ܝܠܗ private school. ܐܝܢܐ ܛܘܒܬܢܘܬܐ ܡܪܝ ܢܪܣܝ ܥܡ ܣܝܥܬܐ ܬܡܐ ܩܛܝܥܐ ܝܢܐ ܩܕ ܝܠܕ̈ܐ ܫܩܠܝ ܠܗܘܢ ܘܡܬܝ ܠܗܘܢ ܓܘ ܡܕܪܫܬܐ، ܐܦܢ ܡܕܪܫܬܐ ܙܘܙܢܐܝܬ ܒܚܝܠܐ ܟܐ ܬܓܒܪܐ ܓܢܗ ܬܡܐ. ܪܒܐ ܡܢ ܐܬܘܪ̈ܝܐ ܠܐ ܝܕܥܝ ܩܕ ܓܘ ܠܒܢܢ ܐܝܬܠܢ ܚܕܐ ܡܕܪܫܬܐ ܡܨܥܝܬܐ ܝܠܗ. ܠܐ ܝܠܗ ܐܚܟܝ ܕܐܘܣܬܪܠܝܐ ܕܐܝܬܠܢ، ܐܝܢܐ ܓܘ ܠܒܢܢ ܙܐ ܚܕܐ ܡܕܪܫܬܐ ܪܒܐ ܥܬܝܩܬܐ ܝܠܗ، ܪܒܐ ܪܒܐ ܡܫܢ̈ܐ ܦܝܫܬܐ ܝܠܗ ܡܘܬܝܬܐ ܬܡܐ، ܘܟܐ ܡܩܪܝܐ ܠܫܢܐ ܐܬܘܪܝܐ، ܠܫܢܐ ܕܦܪܢܣܐ، ܠܫܢܐ ܕEnglish، ܘܗܠܒܬ ܝܠܗ ܐܢ ܕܪ̈ܣܬܐ ܐܚܪ̈ܢܐ ܕܫܘܠܛܢܐ ܕܝܠܗ ܡܘܪܝܙܐ. ܝܠܗ ܚܕܐ مدرسة متوسطة ܒܩܪܝܐ ܝܢܐ، ܝܢ ܡܨܥܝܬܐ. ܡܢ ܬܡܐ ܛܘܒܬܢܘܬܐ ܡܪܝ ܢܪܣܝ ܥܡܝ ܬܪܘܢܬܢ ܚܫ ܠܢ ܠܐܬܢܣ، ܐܝܟܐ ܕܬܦܩ ܠܢ ܒܚܣܝܘܬܐ ܡܪܝ ܥܒܕܝܫܘܥ ܐܦܣܩܘܦܐ ܕܝܘܪܘܦ. ܦܝܫ ܠܢ ܚܕܐ ܫܒܬܐ ܬܡܐ، ܓܘ ܕܗܝ ܫܒܬܐ ܬܦܩ ܗܘܐ ܠܢ ܒܡܝܛܪܦܘܠܝܛܐ ܕܐܬܢܣ، ܕܝܠܗ ܚܕ ܡܢ ܡܝܛܪܦܘܠܝܛܐ ܝܕܝܥܐ ܓܘ ܥܕܬܐ ܐܪܬܘܕܘܟܣܝܬܐ. ܢܝܫܐ ܕܐܗܐ ܬܦܩܬܐ ܝܗܘܐ ܒܬܪܝ ܗܓܬܐ، ܩܕܡܝܬܐ ܠܦܘܬ ܦܘܩܕܢܐ ܕܩܕܝܫܘܬ ܦܛܪܝܪܟܐ ܩܕ ܗܡܙܡܚ ܗܘܐ ܥܡܗ ܕܐܟܝ ܡܨܚ ܫܪܚ ܚܕ ܫܩܠܝܗܒܐ ܥܡ ܥܕܬܐ ܐܪܬܘܕܘܟܣܝܬܐ ܕܝܘܢܝܐ، ܥܕܬܐ ܕܡܕܢܚܐ ܘܥܕܬܐ ܐܪܬܘܕܘܟܣܝܬܐ. ܚܕܐ ܬܦܩܬܐ ܪܒܐ ܡܢܬܝܢܬܐ ܝܗܘܐ، ܪܒܐ ܨܦܝܝ ܝܗܘܐ، ܩܐ ܚܕ ܣܥܬ ܙܘܕܐ ܝܬܝܒܚ ܗܡܙܡܐ ܒܘܬ ܫܩܠܝܗܒܐ ܕܥܕܬܐ ܕܡܕܢܚܐ ܥܡ ܥܕܬܐ ܐܪܬܘܕܘܟܣܝܬܐ. ܗܠܒܬ ܐܝܬܢ ܪܒܐ ܦܨܘܠܝܬ̈ܐ ܐܢܢܩܝ̈ܐ ܝܢܐ ܕܫܩܠܚ ܠܗܘܢ ܩܕ ܡܨܚ ܡܛܚ ܠܕܗܘ ܕܪܓܐ ܕܗܘܝ ܠܢ ܚܕ commission ܥܡܗ، ܚܕܐ ܣܝܥܬܐ ܡܚܘܝܕܬܐ ܥܡܗ. ܣܒܒ ܐܢܝ ܐܪܬܘܕܘܟܣܝ̈ܐ ܦܝܫܐ ܝܢܐ ܦܘܠܝܐ ܪܒܐ ܥܕܬ̈ܐ، ܐܝܢܐ ܚܘܬ ܚܕܐ ܦܛܪܝܪܟܘܬܐ ܝܠܗ، ܘܗܝ ܦܛܪܝܪܟܘܬܐ ܐܝܬ ܠܗ ܪܒܐ ܦܛܪܝܪܟܐ ܐܚܪ̈ܢܐ ܕܝܢܐ ܒܐܬܝܐ ܡܢ ܪܘܣܝܐ ܘܡܢ ܪܘܡܢܝܐ ܘܡܢ ܕܘܟܢ̈ܐ ܐܚܪ̈ܢܐ. So، ܚܕ ܡܢ ܕܐܢܝ ܬܚܡܢܝܬ̈ܐ ܝܠܗ ܡܢܬܝܬܐ ܕܡܪܝܐ ܩܕ ܒܣܦܪܐ ܝܘܚ ܕܡܪܝܙܚ ܚܕܐ ܬܦܩܬܐ ܕܩܕܝܫܘܬ ܦܛܪܝܪܟܐ ܡܪܝ ܕܢܚܐ ܥܡ ܦܛܪܝܪܟܐ ܕܩܘܣܛܢܛܝܢܘܦܘܠܣ ܓܘ ܐܣܛܢܒܘܠ. ܐܗܐ ܒܬ ܗܘܝܐ ܚܕܐ ܬܦܩܬܐ ܪܒܐ ܬܫܥܝܬܢܝܬܐ ܒܝܠ ܕܐܢܝ ܬܪܝ ܟܘܪ̈ܣܝܐ ܥܬܝܩ̈ܐ، ܟܘܪܣܝܐ ܕܣܠܝܩ ܩܛܝܣܦܘܢ ܘܟܘܪܣܝܐ ܕܩܘܣܛܢܛܝܢܘܦܘܠ. ܬܡܐ ܥܕܢܐ ܕܡܨܚ ܚܕܟܡܐ ܒܘܫ ܙܘܕܐ ܗܡܙܡܚ ܒܘܬ ܫܩܠܝܗܒܢ ܒܝܠ ܕܐܢܝ ܬܪܝ ܥܕܬ̈ܐ. ܐܘܦ ܙܐ ܢܝܫܐ ܕܬܪܝ ܝܗܘܐ ܩܕ ܗܡܙܡܚ ܗܘܐ ܒܘܬ ܗܘܝܬܐ ܕܐܬܘܪ̈ܝܐ ܡܫܚܛܐ ܓܘ ܐܬܢܣ. ܐܝܬܠܢ ܚܕ، ܕܝܐ ܒܘܢ ܘܒܘܟܪܡ ܘܟܣ ܟܡܐ ܡܬܡܨܝܢܬܐ ܝܠܗ ܡܓܘܫܬܐ ܗܝܪܬܐ. ܐܝܬܠܢ ܩܘܪܒܐ ܚܕ ܩܘܪܒܢܐ ܥܒܕ ܗܘܐ ܠܛܘܒܬܢܘܬܐ ܕܡܪܝ ܢܪܣܝ ܓܘ ܚܕ ܐܘܢܐ ܕܒܝܩܘܚ ܗܘܐ ܒܟܪܝ ܬܡܐ، ܐܘܢܐ ܕܚܕ hall ܝܠܗ ܕܚܕ ܡܕܪܫܬܐ. ܗܘܝ ܡܓܡܝܥܐ ܝܗܘܐ ܚܕ 400 ܓܢܬ̈ܐ، ܐܝܢܐ ܬܢܘܝܐ ܝܗܘܐ ܩܬܢ ܩܕ ܐܝܬܢ ܚܕ 700 ܐܬܘܪ̈ܝܐ ܗܠ 800 ܐܬܘܪ̈ܝܐ، ܫܒܘܩ ܡܢ ܐܚܘܢܘ̈ܬܢ ܟܠܕܢܝ̈ܐ ܕܝܢܐ ܪܒܐ ܐܘܦ ܐܢܝ ܬܡܐ، ܕܐܝܬܠܗܘܢ ܚܕ ܩܫܐ ܬܡܐ ܘܐܚܢܢ ܙܐ ܐܝܬܠܢ ܚܕ ܩܫܐ، ܩܫܐ ܘܝܠܝܡ ܡܢ ܝܘܪܘܦ ܝܬܝ ܝܗܒܬ ܚܠܡܬ ܩܬܝܗܝ. ܐܢܝ ܟܠܗ ܐܬܝܐ ܝܢܐ ܡܢ ܥܝܪܩ، ܚܕܟܡܐ ܦܪ̈ܨܘܦܐ ܗܘܝ ܡܬܝ ܗܘܡܙܡ ܠܝ ܒܘܩܪܝ ܒܝܠܝ ܝܕܥܢ ܟܡܐ ܡܢ ܐܝܪܢ ܠܐܟܐ ܝܢܐ، ܣܒܒ ܝܕܥܬ ܟܐ ܗܡܙܡܚ ܒܒܢܝ̈ ܥܝܪܩ، ܚܕܟܡܐ ܟܐ ܡܢܫܝܚ ܒܒܢܝ̈ ܐܝܪܢ. ܒܢܝ̈ ܐܝܪܢ، ܗܝ. ܚܕܟܡܐ ܟܐ ܩܘܠܝ ܡܢ ܕܐ. ܗܝ، ܠܙܕܝ ܟܐ ܬܚܪܢ ܠܗܘܢ ܨܦܝܝ، ܗܝ. ܒܘܬ ܕܐܗܐ ܒܘܩܪܝ ܐܡܝܪܝ ܒܥܝܢ ܝܕܥܢ ܟܡܐ ܐܬܘܪ̈ܝܐ ܒܢܝ̈ ܐܝܪܢ ܐܝܬܢ ܠܐܟܐ. ܦܠܝܛ ܗܘܐ ܠܗܘܢ ܚܕ ܬܪܝ ܟܠܦܬ̈ܐ ܬܡܐ. ܐܢܝ ܙܐ ܬܡܐ ܝܢܐ ܐܢܝ 10 ܫܢ̈ܐ، ܓܪܘܒܐ ܝܢܐ ܕܐܙܠܝ ܡܛܝ ܠܐܢܫ̈ܐ ܓܘ ܐܘܣܬܪܠܝܐ ܘܓܘ ܐܡܪܝܟܐ. ܐܗܘܠ، ܗܠܒܬ ܛܠܒ ܠܢ ܡܢ ܡܝܛܪܦܘܠܝܛܐ ܩܕ ܚܕܟܐ ܗܝܪ ܠܗܘܢ ܐܢܝ ܐܢܫ̈ܐ، ܝܗܒܠ ܠܗܘܢ ܐܓܙܐ ܕܦܝܫܝ ܓܘ ܐܬܪܐ، ܕܚܘܟܡܐ ܚܕܟܐ ܒܬ hospital ܘܕܘܟܬܘܪ̈ܐ ܙܐ ܗܝܪܝ ܠܗܘܢ، ܣܒܒ ܐܗܘܠ ܕܝܗܝ ܪܒܐ ܙܚܡܬ ܝܠܗ. ܡܣܟܢܘܬܐ ܪܒܐ ܐܝܬ ܓܘܗ، ܟܠܗ ܟܐ ܣܢܩܝ ܠܗܝܪܝܬܐ ܕܐܢܫ̈ܐ ܘܚܙܡܢ̈ܐ ܡܢ ܐܡܪܝܟܐ ܘܡܢ ܐܘܣܬܪܠܝܐ. ܦܠܛܐ ܟܣܝ، ܦܠܛܐ ܕܐܢܝ ܡܢ ܬܡܐ ܘܒܙܐ ܦܠܛܐ ܕܐܬܘܪ̈ܝܐ ܡܢ ܠܒܢܢ ܕܐܟܝ ܝܠܗ ܐܗܘܠ؟ ܐܬܘܪ̈ܝܐ ܡܢ ܠܒܢܢ ܗܕܝܐ ܦܠܛܐ ܟܠܝܬܐ ܝܠܗ، ܫܠܝܬܐ ܝܠܗ، ܣܒܒ ܝܕܥܬ، ܐܬܪ̈ܘܬܐ ܕܝܘܪܘܦ، ܠܐ، ܐܡܪܝܟܐ ܘܐܘܣܬܪܠܝܐ ܪܒܐ ܠܐ ܓܫܩܐ ܩܕ ܐܝܬܢ refugees ܡܢ ܐܝܪܢ ܐܚܪܢܐ، ܡܢ ܠܒܢܢ، ܣܒܒ ܠܒܢܢ ܟܐ ܚܫܒܝ ܠܗ ܚܕ ܐܬܪܐ ܫܠܝܐ ܘܠܝܬ ܓܘܗ ܡܫܚܛܐ. ܐܝܢܐ ܐܢܝ ܡܢ ܥܝܪܩ ܕܝܢܐ ܓܘ Greece، ܓܘ Athens، ܐܗܘܠ ܕܝܗܝ ܪܒܐ ܙܚܡܬ ܝܠܗ. ܐܚܟܝ ܒܥܝܢ ܡܕܟܪܢ ܩܐ ܓܫܩܢ̈ܐ ܩܕ ܐܢ ܡܨܝ ܩܐ ܐܢܫ̈ܐ ܘܚܙܡܢ̈ܐ ܚܕܟܐ ܗܝܪܝ ܙܘܙܢܐܝܬ، ܐܘܦ ܙܐ ܒܗܝܪܬܐ ܕܘܪܩܐ ܩܕ ܡܛܝ ܠܕܐܢܝ ܐܬܪ̈ܘܬܐ، ܣܒܒ ܪܒܐ ܥܣܩܐ ܝܠܗ ܒܘܪܩܬܐ، ܪܒܐ ܙܚܡܬ ܝܠܗ ܚܝܘܬܐ ܬܡܐ. ܐܢܐ ܐܝܟ ܡܨܝܬܝ ܒܥܒܕܢ ܩܬܝܗܝ ܩܕ ܠܒܠܢ ܠܗܘܢ ܠܐܘܣܬܪܠܝܐ، ܐܢ ܕܝܗܘܐ ܐܢܝ ܟܡܐ ܫܢ̈ܐ، 10 ܫܢ̈ܐ، 15 ܫܢ̈ܐ ܬܡܐ ܝܢܐ. ܚܙܐ ܠܝ ܝܠ̈ܐ ܙܥܘܪ̈ܐ، ܚܕܟܡܐ ܡܢܝܗܝ ܡܪ̈ܥܐ ܝܢܐ، ܡܪ̈ܥܐ، ܝܥܢܝ ܚܙܝܐ ܠܝ ܠܐ ܒܣܡܢ̈ܐ ܡܣܟܢ̈ܐ، ܩܕ ܣܢܝܩܐ ܝܗܘܘ ܠܗܘܣܦܝܛܠܐ، ܘܗܘܣܦܝܛܠܐ ܪܒܐ ܛܝܡܐ ܝܢܐ. ܐܗܐ ܚܕ ܐܗܘܠ ܟܠܢܝܬܐ ܝܠܗ ܩܐ refugees ܕܝܢ ܓܘ ܕܘܢܝܐ، ܚܕ ܐܗܘܠ ܝܠܗ ܩܕ ܥܓܙܢܬܐ ܝܠܗ، ܡܡܪܥܢܬܐ ܝܠܗ ܩܐ ܟܠ ܚܕ ܐܬܘܪܝܐ ܐܝܟܐ ܕܝܠܗ ܒܚܝܐ، ܒܘܫ ܙܘܕܐ ܐܚܢܢ ܕܝܘܚ ܒܚܝܐ ܓܘ ܕܐܢܝ ܐܬܪ̈ܘܬܐ ܕܫܠܡܐ ܘܫܠܝܘܬܐ، ܐܝܕܢ ܕܡܘܬܝܚ ܗܘܝܐ ܒܠܝܓܐ ܓܘ ܚܝܘܬܐ ܕܠܐܟܐ ܡܢܫܘܝܐ ܝܘܚ ܒܣ، ܐܝܢܐ ܒܥܝܢ ܡܕܟܪܢ ܩܕ ܐܢܢܩܝܬܐ ܝܠܗ ܕܕܥܪܚ ܚܕ ܓܫܩܬܐ ܘܓܫܩܚ ܒܝܗ. ܐܘܣܬܪܠܝܐ ܓܪܘܒܐ ܝܘܚ ܕܗܝܪܚ ܠܗܘܢ. ܟܣܝ ܒܘܬ ܕܐܢܝ ܡܘܕܟܪܘܟܘܢ، ܡܘ ܝܠܗ ܚܫܒܬܘܟܘܢ؟ ܣܒܒ ܐܝܬ ܪܒܐ ܗܡܙܡܝܬ̈ܐ ܒܘܬ ܐܬܘܪ̈ܝܐ ܕܐܝܪܢ، ܒܘܬ ܐܬܘܪ̈ܝܐ ܕܐܝܪܢ ܡܘܕܟܪܘܟܘܢ ܓܘ ܐܘܬܪܝܫ، ܓܘ ܐܘܣܬܪܝܐ. ܒܘܬ ܕܐܢܝ ܡܘ، ܟܡܐ ܒܝܕܥܝܐ؟ ܐܢܝ، ܚܣܝܘܬܐ ܡܪܝ ܥܒܕܝܫܘܥ ܗܠܒܬ ܚܙܐ ܠܝ ܩܕ ܡܢܕܪܫ ܩܕܝܫܘܬ ܦܛܪܝܪܟܐ ܪܒܐ ܢܝܓܪܢ ܝܠܗ ܒܘܬ ܕܝܗܝ، ܣܒܒ ܐܝܬܢ ܐܬܘܪ̈ܝܐ ܕܝܢܐ ܦܠܘܛܐ ܡܢ ܗܘܠܢܕ، ܡܢ ܐܘܣܬܪܝܐ، ܡܢ ܕܐܢܝ ܐܬܪ̈ܘܬܐ، ܒܘܫ ܙܘܕܐ ܚܕܟܡܐ ܩܛܠ̈ܐ ܕܗܘܐ ܠܗܘܢ ܓܘ ܗܘܠܢܕ، ܕܩܛܠ ܠܗܘܢ ܚܕ ܡܢ ܕܐܢܝ ܦܪ̈ܣܢܐ ܕmovies ܬܡܐ، ܩܡ ܩܛܠܝ ܠܗ ܚܕܟܡܐ ܡܢ ܕܐܢܝ ܡܫܠܡܢ̈ܐ ܝܢܐ ܩܛܝܠܗ. ܒܘܫ ܙܘܕܐ ܗܘܠܢܕܝ̈ܐ ܐܚܪܢܐ ܠܐ ܝܢܐ ܦܪܫܐ، ܐܘ ܐܬܘܪܝܐ ܝܠܗ، ܡܫܝܚܝܐ ܝܠܗ، ܒܚܫܒܢ ܝܢܐ ܟܠܗ ܡܫܠܡܢ̈ܐ ܝܘܚ، ܥܪ̈ܒܝܐ ܝܘܚ. So ܚܕ ܓܫܩܬܐ ܚܕܬܐ ܕܘܠܗ ܕܟܪܒܐ ܗܘܝܬܐ ܥܠܝܗܝ. ܘܓܘ ܐܘܣܬܪܝܐ ܙܐ ܩܛܝܥܐ ܝܗܘܐ ܩܕ ܦܠܛܝ ܠܗܘܢ، ܘܝܘܪܘܦ ܗܕܝܐ ܙܚܡܬ ܝܠܗ. ܐܝܢܐ ܡܪܝ ܥܒܕܝܫܘܥ ܓܪܘܒܐ ܝܠܗ، ܫܠܘܫܐ ܝܠܗ، ܒܟܬܒܐ ܝܠܗ، ܬܦܝܩܐ ܝܠܗ ܒܪܒܐ ܡܢ ܘܙܝܪ̈ܐ ܕܐܬܪܐ ܬܡܐ، ܗܡܙܡܐ ܝܠܗ ܒܘܬ ܕܐܗܐ ܩܨܬ. ܒܫܡܥܐ ܝܗܘܐ ܪܒܐ ܐܗܘܠܐ ܚܪܒܐ ܝܠܗ ܓܘ ܐܘܣܬܪܝܐ ܝܢܐ. ܐܝܬܠܢ ܚܕܪܝ ܐܬܘܪ̈ܝܐ ܒܢܝ̈ ܐܝܪܢ ܕܝܢܐ ܬܡܐ. ܐܝܢܐ ܒܝܕܥܝܐ ܡܝܩܪܐ ܕܢܝܐܝܠ، ܠܐ ܝܠܗ ܫܘܠܐ ܗܣܢܝܐ ܐܗܐ. ܚܕ ܫܘܠܐ ܝܠܗ ܥܣܩܐ ܝܠܗ، ܙܚܡܬ ܝܠܗ، ܓܪܘܒܐ ܝܘܚ ܕܗܝܪܚ ܠܗܘܢ، ܐܝܢܐ ܡܨܝܬܢ ܠܐ ܝܢܐ ܚܝܠܢ̈ܐ، ܣܒܒ ܐܗܘܠ ܫܘܚܠܦ ܠܗ ܓܘ ܕܘܢܝܐ، ܒܬܪ September 11، ܓܫܩܝܬ̈ܐ ܕܕܘܢܝܐ، ܚܕ ܓܫܩܬܐ ܕܫܘܠܛܢܐ ܦܪܫ ܠܗ، ܓܫܩܬܐ ܦܪܝܫܬܐ ܝܢܐ ܓܫܘܩܐ ܥܠ ܡܕܢܚܝ̈ܐ. Refugees ܒܥܝ ܡܟܠܝ ܠܗܘܢ، ܐܗܐ ܫܢܝܬܐ ܕܐܢܫ̈ܐ ܡܢ ܐܬܪܐ ܠܐܬܪܐ ܒܥܝ ܡܟܠܝ ܠܗ. ܣܒܒ ܐܢܫ̈ܐ ܕܐܬܪ̈ܘܬܐ ܗܪ ܒܓܢܝܗܝ ܫܘܪܐ ܠܗܘܢ ܒܣܩܕܐ ܡܢ ܢܘܟܪ̈ܝܐ ܒܐܬܝܐ ܝܢܐ ܠܐܬܪ̈ܘܬܐ. ܐܝܢܐ ܗܪ ܒܕܗܝ ܥܕܢܐ ܐܗܘܠܬܐ ܐܩܘܢܘܡܝܝܐ ܦܘܠܝܛܝܩܝܐ ܓܘ ܡܕܢܚܐ ܙܐ ܠܐ ܝܢܐ ܒܫܠܝܐ. ܝܥܢܝ ܚܕ ܐܗܘܠ ܝܠܗ ܕܠܐ ܝܘܚ ܡܨܝܐ ܕܐܟܝ ܙܪܙܚ ܠܗ. ܝܕܥܬ ܣܒܒ ܠܝܬ ܠܢ ܚܕ ܚܝܠܐ. ܪܒܐ ܐܢܫ̈ܐ ܒܚܫܒܐ ܝܢܐ ܩܕ ܥܕܬܐ ܡܨܝܐ ܐܗܐ ܡܝܐ ܥܠܘܗ ܚܕ ܚܘܬܡܐ، ܐܝܢܐ